ཉན་ཅེས་རག་བསམ་པ་ཙོགས་ཟེར་རོགས་ངས། ད་ང་ཏང་ནང་པ་ཟེར་ན་ད་ཡིན་ན་མང་ཆེ་དེ་ནི་ང་ཏང་ནང་པ་སངས་རྒྱས་པ་བསྟེན་ཆོས་ལ་བསྟེན་མཁན་ཡིན་ནོག་ཉན། ནང་པ་སངས་རྒྱས་པའི་ཆོས་ལ་བསྟེན་ན་སངས་རྒྱས་བཅོམ་ལྡན་འདས་སི་གསུང་ལ་འགྲུལ་དགོས། དེ་མེན་པ་རང་དང་རང་བོ་ནང་པ་བོ་ཀ་ཟུག་ཟེར། བསམ་པ་བོ་དེ་ཟུག་ཅིག་ཙོགས་ཤིག་འདུག་བ་ཉན། སངས་རྒྱས་སི་མཛད་ད་ནོག་ཟེར་ར་ཙོགས་ཤིག་ཡང་སངས་རྒྱས་པོའང་འཇིག་རྟེན་བྱེད་པ་པོ་ཙོགས་ཤིག་ག་བསམ་བཏང་ཅེས་ཙོགས་ཤིག་དེ་བོ་མེན་ནོག་ནང་པ་སངས་རྒྱས་པའི་ལུགས་ལ། སངས་རྒྱས་པོ་ཁོ་ང་ཏང་མ་ནི་ཚང་མ་མགོ་མ་ནས་ཡོད་ན་མ་ནི་སངས་རྒྱས་ཁོ་རང་དེ་ཟུག་ཤིག་ཕེབས་མཁན་ཅིག་ཡིན་མེན་ནོག་བ་ཉན། སོ་སོའི་སྐྱེ་བོའི་ནང་ནས་ང་ཏང་རང་ཙོགས་ལ་ལམ་ཉམས་ལེན་བཅོས་ཏེ་རིམ་པས་རིམ་པས་བསྐལ་ཆེན་གྲངས་མེད་གསུམ་དུ་ཚོགས་བསགས་མཛད་དེ་དེ་ནས་དེ་ཟུག་གི་རིམ་པས་རིམ་པས་དེ་ནས་ཉོན་མོངས་པ་སྤངས། དེ་ན་ཙོགས་ལ་དེ་ནས་ཤེས་བྱའི་ཡོན་ཏན་ཐམས་ཅད་ཐུགས་རྒྱུད་ལ་རྒྱས་ཏེ་དེ་ནས་སངས་རྒྱས་མཁན་ཅིག་ཡིན་ནོག་ད་དེ་བོ་དེ་ནས་སངས་རྒྱས་བཅོམ་ལྡན་འདས་མེ་ནས་སངས་རྒྱས་ཤེས་མེད་ཀ་ཟེར་ན་དེ་བོ་དེ་བསམ་པ་བོ་བཏང་ཡིན་ན་དེ་ནས་སངས་རྒྱས་ཅིག་པོ་ནོག་ཁོང་བོ་མཛད་ད་ནོག་ཁོང་བོ་བཀའ་དྲིན་ཡིན་ནོག་ཅི་ཚང་མ་ཁོང་བོ་སྐྱོབ་པ་ནོག་ཟེར་མཁན་ཅིག་ང་ཏི་ལུགས་ལ་མ་ནས་མེད་ཀ་ཉན། ང་ཏང་ལུགས་ཟེར་ན་དེ་བོ་ཡོད་ཀ་ལེ། སྐྱོབ་རང་སྐྱོབ་ཡོད་ན་སྐྱོབ་མཁན་སོ་སོ་རང་གི་དིན་ཟེར་ཏེ་རང་ལེ། རང་ངི་འོ་ད་དགེ་བའི་ལས་ཤིག་བསགས། མི་དགེ་བ་ཞིག་སྤངས་ན་དེ་ནས་རང་ང་རང་སྐྱོབ་ཅེས་ཡིན་ནོག་མ་ནི་སངས་རྒྱས་བཅོམ་ལྡན་འདས་སི་སྐྱོབ་པའི་མཛད་མཁན་ཡང་དེ་ཟུག་ཤིག་ང་ཏང་ན་མ་ནས་མེད་ཀ་ཉན། གསལ་པོ་མ་ནོར་ར་བསྟན་ཏེ་ཡོད་ཟེར། དེ་ནས་ལམ་བོ་ནི་ཡོད་ཟེར་ད་ནི་ད་ང་ཏང་སངས་རྒྱས་དགོས་ཟེར་ན། དེ་ལམ་འདི་ཀ་འགྲུལ་དགོས་པ་ཉན། ངས་ནི་ཁྱེད་ཅག་རྣམས་ལ་ཐར་པའི་ལམ་བསྟན་གྱི། ཐར་པ་ཐོབ་ཅེས་སི་ཐམས་ཅད་མཁྱེན་པའི་གོ་འཕང་ཐོབ་ཅེས་སི་ལམ་བོ་བསྟན་ཏེ་ཡོད། དེ་ནི་ཐར་པ་ཐོབ་དང་མ་ཐོབ་ཟེར་མཁན་བོ་ངས་ཅང་བཅོ་ཐབས་མེད་ཟེར། སངས་རྒྱས་སི་མཛད་ཚུལ་བོ་སངས་རྒྱས་སི་སྟོན་པ་ལམ་བསྟན་མཁན་བོ་སངས་རྒྱས་སི་བསྟན་ན་མཛད་དེ་རག་ད་ཐར་པ་བོ་དེ་ནི་རང་རང་ཀ་རག་ལ་ས་མི་རག་དེ་ཙོགས་སོང་པ་སང་བདེན་པ་ང་ཏང་ཐབས་མ་ནི་ཉམས་ལེན་བཅོས་ན་ཤེས་དགོས་པོ་ཁག་ཅན་ཡིན་ནོག་གོ་མ་ནི། དེ་བ་ང་ཏང་ཐོས་པ་མཛད་ད་མེད་ནོག་པ། ཐོས་པ་མཛད་དེ་མེ་ནི་ཤེས་ས་མེད་ནོག་ང་། སངས་རྒྱས་བཅོམ་ལྡན་འདས་ཐབས་ཁོ་རང་ཐོས་པ་བསམ་པ་དེ་ནི་སྒོམ་སྒྲུབ་དེ་ཅང་པོ་བཏང་སྟེ་ཀ་ལེ། སངས་རྒྱས་བཅོམ་ལྡན་འདས་སི་ཐོས་པ་བཅོ་དགོས་ཤེས་དེ་ཀ་གཙོ་བོ་ཤུགས་ས་དེ་ཀ་ལེ། སློབ་སྦྱོང་བཅོ་ཅེས་པའི་ཀ་སློབ་སྦྱོང་མེད་ན་དེ་ནི་ཉམས་ལེན་པོ་ཡོང་བ་མེད་ཀ། དེའི་སྟིང་མོ་ནི་སློབ་སྦྱོང་བཅོ་པའི་སྟིང་ནའང་དེ་ནི་བར་དེ་ནི་ཀ་མིག་བཙུམས་ཏེ་སྒྲུབ་ཅེས་སི་སྤེ་ར་སལ་ཏེ་མ་ནི་མེད་ཀ་ལེ། བརྟག་དཔྱད་ཞིབ་དཔྱོད་བཅོ་ཅེས་ཡོད་ཀ་ལེ། བསམ་པ་གཏོང་སྟེ། དེ་ནས་བསམ་པ་བཏང་སྟེ་དེ་ནས་རང་ནང་རང་དེ་བའི་ཀ་བློ་ཁེལ་དང་ཨོ་ད་དེ་ཡུལ་བདེན་པ་ངོ་མ་འདུག་དྲང་པོ་འདུག་ཟེར་རེ་ན་དེ་ནས་དེ་ལམ་པའི་ཀ་ཉམས་ལེན་བཅོ་ཅེས་པོ་དེ་ཙོགས་སི་ཐབས་དེ་ནས་མ་ནི་ཁག་ཅན་བཅོས་ཏེ་སྲུང་དགོས་ཟེར་ནོག་དེ་ནས་སྲོག་མི་བཅད་ཅེས། དེ་ནས་ཡང་རྐུན་མི་རྐུ་ཅེས། དེ་ན་ཙོགས་ལ་ལོག་གཡེམ་ལ་མི་ཞུགས་ཅེས། དེ་ན་ཙོགས་ལ་རྫུན་མི་བཏང་ཅེས། དེ་ན་ཙོགས་ལ་ཆང་། ད་ང་ཏང་སྤྱི་ཚོགས་སི་ནང་སྔན་མ་ནས་ཕར་ལ་ཁོ་དེ་རིགས་ཤིག་སྲོལ་དེ་ངན་པ་ཟེར་ར་ཅི་ཟེར་ངན་པ་ཟེར་དགོས་པ། ད་སངས་རྒྱས་སི་གསུང་དང་མ་མཐུན་པ་སང་སངས་རྒྱས་སི་གསུང་དང་འགལ་མཁན་ནི་ལས་བཅོས་པ་སང་ང་ཏང་སྤྱི་ཚོགས་སི་ནང་སྲོལ་ངན་ཅིག་དར་ཏོག་ཟེར་མཁན་པོ་མ་ནས་ང་ཏང་ཐག་ཆོད་དེ་ཞུ་ཉན་ཅེས་ཟེར་ནོག་སྲོལ་ངན་ག་ཟུག་གི་དར་ཀག་ཟེར་ན་ང་ཏང་ཅི་ཞིག་ཡོད་ན་ང་ལས་བཅོས་ན་མ་ནས་དུས་སྟོན་བག་སྟོན་ད་སྐྱིད་སྟོན་དགའ་སྟོན་མ་ནས་ཐ་ནས་མ་ནས་སྡུག་པོ་ཤི་སྟོན་ཅིག་ཙོགས་ཤིག་ཡིན་ན་ང་ཏང་ན་ཆང་པོ་སྲོལ་ཅིག་པོ་སྔན་མ་ནས་ཕར་ལ་དར་ཏོག་ཉན། མ་ནས་གོ་མ་ནས་མ་ནས་ཨི་ཟུག་དེ་ཆར་གྱི་སྐྲ་ཐོན་སྐྱེད་ཡོངས་པ་སང་ང་ཏང་དེའི་ཐོག་ནས་དེ་ནས་རང་རང་གྲོང་པ་རེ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 ་ཞིག་ཆང་བཙོ་ཅེས་སི་སྲོལ་འདུག་པ། དེ་ནས་དེ་ངོ་ཤེས་སྐྱིད་སྟོན་འདི་དེ་ཟུག་རིག་ཆ་ཟ་ནས་དེ་ནས་ཆང་མང་པོ་ཁུར་ཅེས་སི། ད་དེ་སང་ཅོ་དཔོན་པོ་འོ་ན་དྲག་ག་རིག་ཀུན་ལ་བཏང་ཅེས་ལ་དེ་ནས་ཨ་རག་ལ་སོགས་པ་དེ་ཟུག་བཅོ་ཅེས་ཤིག་ང་ཏང་ཕར་སྔན་མ་ནས་ཕར་ལ་འདུག་པ། དེ་བོ་ན་དེ་ནས་མ་ནས་ཅི་ཅིག་གི་ཟེར་ཏེ་འདུག་པ་ཉན་དེ་བོ་མ་ནས་ངོ་མ་ཡིན་ཅེས་འདུག་ལྟ་སྟེ་ཁྱེར་ན་ང་ཏང་ན་མི་བསམ་ཤེས་ཅན་ཙ་པིག་ཧ་གོ་མཁན་ཡོད་ན་དེ་བོ་ཡ་ཤ་བཅོས་ཏེ་ཆང་བཏང་སྟེ་མེད་མཁན་བཅོས་ཏོག་ཟེར་མཁན་བོ། ཡིན་ནོག་ཅོ་དཔོན་པོ་ཞིག་གཏམ་ཤེས་ཁ་ཤེས་ཅན་ཅིག་ཡ་དེ་ཟུག་ཞིག་ཡོད་ན་དེ་བོ་ཞུས་ཏེ་ཁྱོང་ང་ནོག་དེ་བར་རྩི་བ་བཅོས་ཏེ་ཆང་བཏང་ནོག་ཆང་བོ་དཀར་པོའི་ཀ་དཀར་པ་བཏང་ནོག་དེ་ནས་མ་ནས་རང་རྒྱལ་བཏང་སྟེ་བཏང་ནོག་རང་ཚོད་མ་ནས་བཟུང་ཅེས་ཡོད་མེད་ཀ་ན་རི་ན་སྟོང་ཁུར་ར་ནོག་དེ་ནས་རང་རྒྱལ་བཏང་སྟེ་བཏང་ཅེས་སི་དེ་སྲོལ་ཅིག་ཡོད་པ་སང་དེ་ནས་ཀོང་སེམས་ཟེར་མཁན་ན་དེ་བོ་ཕུལ་ཏེ་མི་ཁ་ཤེས་གཏམ་ཤེས་ཧ་གོ་མཁན་མང་ཆེ་བོ་ཚང་མ་དེ་ཟུག་ས་ཏོག་ཟེར་ནོག་རྒྱབ་ལོག་སྟེ་ལྟ་ན་བདེན་པ་ལོ་རྒྱུས་སི་ནང་དེ་ན་ཙོགས་སི་སོང་མཁན་གྱི་ཙོགས་སི་ཡིན་ཅེས་འདུག་པ་ལེ། དེ་ནས་ཆང་བཙོ་ཟ་ནས་ང་ཏང་ཉ་ལ་དེ་ཙུག་སྲོལ་ངན་རྩོག་པོ་ཡིན་ཀག་པ་ད་ལེ་མ་ནས་དེ་ཆང་བོ་ཕབ་སྟབས་ཟ་ནས་དེ་ནས་མི་འདྲ་མི་འདྲ་ཡོད་ཀག་པ་ལེ། མགོ་ལྕགས་རྐང་ལྕགས་ཆ་ཞིག་ཕ་ལན་ཆ་ཞིག་རྙོག་སྟན་ཆ་ཞིག་ད་མ་ནས་དེ་ཆང་བོ་ལགས་ཏེ་ད་ར་རོས་ཏེ་ཟུག་ཟ་ནོག་པ། ད་ཟུག་ཟེར་ཟ་ནས་དེ་ནས་ཞུ་མཁན་ཅོ་མཁན་དེ་ཚང་མ་དེ་བས་ཐུན་ཤེས་ནས་ནོག་པ། དེ་བོ་དེ་ནས་དེ་འཁོར་ལ་སྐྱེས་ཟེར་མཁན་པོ་སངས་རྒྱས་བཅོམ་ལྡན་འདས་སི་མདོ་བོ་ནང་དེ་ཚང་མ་ནས་གསལ་པོ་མ་ནས་ཁོ་རང་ཕྲ་ཞིང་ཕྲ་བ་ཡོད་དེ་ནོག་ད་དེ་ནས་ང་ཏང་སྤྱི་ཚོགས་པའི་ནང་དེ་སྲོལ་བོ་དར་ཏོག་ཉན། ཁྱེད་རང་མ་ནས་ནང་པའི་ཙོགས་སི་བོ་ཐོ་ཙོགས་སི་འདུག་མི་འདུག་ཟེར་ནོག་པ་ཉན། ཆང་མ་འཐུང་མེད་ན་ཟེར་མཁན་ཅིག། ཅི་ཟེར་ན་ཀ་བོ་ང་ཏང་དེ་ནས་བསྟན་པའི་བདག་པོ་སྟོན་པ་བཅོམ་ལྡན་འདས་སི་རྩ་ཏོག་ཟིལ་པ་སྤོང་མོལ་ཀ་ལེ། ཁོ་ཆང་པོ་དེ་ཟུག་ཞིག་ཡིན་ནོག་བ་ལེ། ཙ་པིག་ཞིག་འཐུང་ཅེས་སི་ལོབ་སོང་པ་མང་ང་མང་ང་མང་ང་ཆེན། དེ་ནས་མ་ནེ་བན་ཆེན་ཉོག་ལ་འགྱུར་རེ་ཅིག་ན་ཀ་ལེ། དེ་ནས་རིམ་པས་རིམ་པས་དུས་ལ་འགྱུར་བྱ་ཡོང་ཡོང་ཅིག་ད་ང་ཏང་ན་ཨར་མི་ལེབ། ཨར་མི་ཀ་ནེ་བེ་ཨར་མི་ཡིན་ན་ཡོད་ཀ་ནེ་དེ་ཚང་མ་ལ་ར་ཤན་ཐོབ། ཡ་དེ་བརྒྱུད་དེ་དེ་ནས་ཅི་གཏོང་སྐྱིད་གཏོང་ཅི་ཞིག་ཅོ་དགོས་ན་དེ་བརྒྱུད་དེ་ཀ་ནེ་ཚལ་ཏེ་ཐབས་བཅོས་ཏེ་ཁྱོངས་ཏེ་དེ་ནས་ང་ཏང་རམ་ཝིས་ཀི་བ་རན་ཌི་བི་ཡར་དེ་ཟེར་ཁན་ཙོགས་དེ་ཚང་མ་བཀོལ་ཅེས་སི་སྲོལ་ཅིག་ང་ཏང་ཨ་མ་ནེ་འགྱུར་ཉར། ད་དེ་བོ་མ་ངམ་ཤན་ཚོར་ཏིག་འདུག་པ་ཉ་ལེ། མ་ནེ་བོ་ཊོལ་རིན་ཆེ་ཞིག་ཁྱོངས་ཏེ་དེ་ནས་སྒྲོམ་ཅིག་གི་ནང་རིག་ཉན་ན་ཡ་དེ་བོ་འཐུང་ངན་ན་ཁོ་རང་ན་ཁོ་རང་མ་ནེ་ང་ཅན་ཅིག་ཚོར་ཁན་ཅིག་ད་ང་ཅན་ཅིག་ཁོ་ཅང་བསམ་དགོས་ཤེས་འདུག་མི་རུ་བ། བསམ་པ་བཏང་ན་ལེ་མི་ཡིན་ནོག་པ་ལེ། མི་བོ་ཀ་བ་ཟེར་ན་ནོག་ཟེར་ན་ཉ་ལེ་ཆོས་ནང་བཞིན་ཡིན་ནོག་པ་ལེ། དྲན་པ་དང་ཤེས་བཞིན་ལྡན་ཏེ་ཡོད་ན་མི་ཡིན་ནོག་ལེ། དྲན་པ་དང་ཤེས་བཞིན་ཉམས་བཅུག་ཁན་པོ་ཆང་ཡིན་ནོག་ལེ། དྲན་པ་དང་ཤེས་བཞིན་ཟེར་ཁན་པོ་ཉམས་ས་ཅིག་ན་སྟ་རེ་ན་འདུག་ཁན་པོ་ནང་ཁ་ཐོག་ཨ་གྲལ་ལ་འདུག་སྟེ་ངམ་ཤན་ཤད་ཁན་པོ་གཉིས་ཀ་ཙོགས་སུ་གྱུར་ཏེ་ནོག་ལེ། དེ་སང་དེ་ནི་སྨྲ་ཤེས་དོན་གོའི་བསམ་པ་ཅན་མི་ཡ་ལུས་ན་རྒྱལ་ལ་འགྱུར་ཅེས་མི་རག་ཨ་ཟེར། དེ་ཚང་མ་གོ་མ་ནེ་ལབ་ཚུལ་ནོར་ཏེ་ང་ཏང་སྤྱི་ཚོགས་སི་ནང་མ་ནེ་ནོར་ཏེ་ནོག་ཨ་ཉ། ད་དེ་ནས་ཁ་ཅིག་གི་ཟེར་ར་ནོག་ལེ། དེ་ཟ་ནེ་སུ་གྲུབ་ཐོབ་ནང་བླ་མ་གོང་མ་མ་ནེ་དེ་གྲུབ་པ་ཐོབ་ཁན་མ་ནེ་ཧ་ལས་ཤེས་ཀུན་ནེ་དེ་འོ་ལ་དཔེ་བོར་ར་ནོག་ཨ་ཉ། གུ་རུ་རིན་པོ་ཆེ་དོན་ཀག་ཟེར་ར། ད་དེ་ཚང་མ་མ་ནེ་པ་ཚུ་ན་ཟུག་སོ་སོ་ཀག་ཉ། དེ་ཚ་དེ་ག་ལེ་དེ་ཆང་པོ་ཅིག་པོ་མ་ནེ་མ་དོན་ཀག་ཡང་སྒྲུབ་པ་ཉམས་ལེན་ཐོབ་སྟེ་སྒྲུབ་པ་མི་འདྲ་མི་འདྲ་ཡོད་ཀག་དེ་ཚང་མ་དཔེ་ཅོ་ཉན་ཅེས་རག་དེ་བ་དཔེ་མེད་ནོག་པ་ལེ། ཅི་ཡ་ཟེར་ན་ཨི་བ་ཁོ་རང་བ་དེ་བ་བསྡད་ཡོད་པ་སང་དེ་བོ་ལ་མོ་ཅོས་ཏེ་ནན་ན་ནོག་ཇན་ཌ་བོ་ཅང་ཌེ་ཀོ་རེ་ཤན་ནང་དེ་ཁི་ཁི་སོ་སོ་ལ་རྒྱལ་ལོ་ཐང་ལ་ཡུག་ཅེས་སི་ཕི་ཡ་མེན་ཀག་པ་ན་སོན་མདོག་ལྔ་ཅན་ནི་དར་ཆ་ཅིག་འདུག་མི་རུ་བ། དེ་བས་ན་སངས་རྒྱས་བཅོམ་ལྡན་འདས་སི་གསུང་ཚུལ་ཁྲིམས་ལྔ་པོ་ཨི་ཟུག་ཨི་ཟུག་ཅིག་གསུངས་ཀ་ཨོ་ཧོ་ད་ཟེར་ཏེ་དེ་བོ་དྲན་གསོ་ཅོ་ཅེས་སི་ཕི་ཡ། ནམ་མཐོང་ན་དེ་ནམ་ལ་དེ་བོ་དྲན་ཅེས་སི་ཕི་ཡ། དེ་ཀ་རང་འགྲུལ་ལ་མེད་ན་ཨོ་ཧོ་སྟོན་པ་ཐུགས་རྗེ་ཅན་པོ་ནི་ཨི་ཟུག་གསུངས་ཀ་དེ་ནས་ཨི་བི་ཀ་ད་ང་འགྲུལ་དགོས། ང་དེ་སངས་རྒྱས་སི་རྗེས་སུ་འཇུག་མཁན་གྱི་ནང་པ་ཟེར་མཁན་པོ་ཡིན་ཀ་ཟེར་མཁན་ནི་བསམ་པ་བཏང་ཅེས་སི་ཕི་ཡ་ཡིན་ནོག་བ། ང་ཏང་དེ་ཚང་མ་ཅོ་བ་མེད་ནོག་བ། དེ་ནང་ནས་དེ་ནས་དང་དེ་རིང་སྤྱི་ཚོགས་སི་ནང་ང་ཏང་ཚོར་ཅེས་ལ་ཉེ་རང་ནི་ཙམ་ཞིག་རྐྱེན་ངན་ཡོང་ཆང་གི་ཅས་ཏེ་ཡོང་འདུག་ཟེར་འདུག་དེ་ནང་ནས་དེ་ནས་མ་ནེ་བརྒྱ་ཆ་ཧ་ལམ་99ཟེར་རང་ད་མ་ནེ་ད་ཕི་ལོག་ནས་ཁ་ཅིག་རེ་ཡོད་ན་ཡོད་མེད་ནི་བརྒྱ་ཆ་99བོ་ཁོ་རང་ང་ཏང་ལ་དྭགས་པའི་གཞོན་སྐྱེས། ཡ་དེ་ན་ཚོགས་ལ་དང་དེ་རིང་དེ་སང་ལོབ་ངན་མི་འདྲ་མི་འདྲ་ཡོད་པ་སང་ད་དྲག་ཟེར་མཁན་དེ་ཚང་མའི་ཀ་སླེབས་ཏེ་འདུག་བ་ཉ། ད་དེ་ཚོགས་སི་དེ་ནས་ཉོག་སྔ་ནུམ་ཆ་ཚར་ཚར་དེ་ནས་དེ་མ་མེད་པ་མ་ནེ་འགྲིག་ཐབས་མ་ནེ་ཡོད་མེད་ཀ་ཡ་སྐུད་འགག་ཡ་མ་ནེ་དེ་ནས་ཅང་དེ་བོ་ན་དགྲ་ལ་ཅིག་ན་དེ་ནས་ཡང་ཅང་མེད་ཀ་ཐག་པ་བཙལ་ཅེས་མ་ནེ། དེ་ཚང་མའི་ཧ་ལ་དེ་ཀ་སླེབས་ཏེ་ནོག་བ། ཅི་ཟེར་ན་ང་ཏང་སྤྱི་ཚོགས་སུ་མ་ནེ་ཉུང་ངུན་ཅིག་མ་ནེ་འདུག་མི་རུ། དེ་ནང་ན་དེ་ནི་སངས་རྒྱས་བཅོམ་ལྡན་འདས་སི་རྗེས་འཇུག་ཅིག་ཡིན་ཟེར་ནོག་ད་དེ་བོ་ཕྱོགས་ཚང་མ་ནས་ཚར་རེ་བདུན་བདུན་ཆད་ན་དེ་ནི་ང་ཏང་ཐག་ཆོད་པ་རེད། ཐག་ཆོད་བཅུག་ཅེས་ན་ཅི་ཡིན་ཟེར་མཁན་པོ་དག་སའི་མི་ངོ་ནི་ཀ་མ་དེ་བོ་གདོང་ལེན་ཆེན་མོ་ཞིག་ཡིན་ནོག་ད་ཅ་ལེན་ཅེས་ནོག་རེད། ཡོང་ཚད་ཆ་ནས་ཕྲུ་གུ་ཀ་ཟུག་ཞིག་གྱུར་ཅེས་ནོག་ད་དག་སའི་དུས་པ་ཧ་ལམ་དེ་ཚོ་ཅེས་ཚད་ལ་སླེབས་ཏེ་ཡོད་ན། ད་དེ་འོ་ན་ང་ཏང་ནི་སྲིད་བྱུས་པ་འོན་བརྒྱུད་དེ་ཡ་དེ་ནི་ང་ཏང་ཧིལ་ཀོན་སལ་འོན་བརྒྱུད་དེ་ཡ་དེ་ནི་ང་ཏང་དེ་ཚོ་ཀུན་བརྒྱུད་དེ་དེ་ང་ནི་བཀག་ཅེས་བཏང་དགོས་པ་ཡིན། ཅི་ཅོ་ན་འགྲིག་ཅེས་ན། ཡི་ཡུལ་པའི་ནང་སུ་ཡོངས་ཏེ་ཅི་ཅོ་ན་འགྲིག་ཅེས་ན་ཟེར་མཁན་པོ་ད་ང་ཏང་ཚང་མའི་ཕིའ་དྲི་བ་ཅིག་ཡིན་ནོག་ལེ། ད་དེ་དྲི་བ་བོ་ཨེག་སེབ་མཛད་དེ་ད་འོ་འགྲིག་ཅེས་མེད་ནོག་ཡི་བ་ང་ཏང་ཅི་ཅོ་རྒྱལ་ཟེར་མཁན་པོ་མཛད་ཅེན་དེ་བོ་ང་ཏང་ཚང་མའི་ཀ་ཁག་ཁོག་སྟེ་ནོག་དེ་བོ་མཛད་དགོས་ལེ། དེ་མེད་ནི་ང་ཏང་ཡིན་ན་ཙོག་ཅིག་མེད་ནི་ཡོད་མེད་ཀ་པ་ཉ་ལེ། ལྡི་ལི་མ་ནེ་ཡ་རེ་ཙོག་ཤེས་ན་ཅེ་ནི་བིལ་ཌིང་གཉིས་སི་མི་ནི་འདུག་ལ་ལ་དྭགས་སི་ནང་ལེ། ལ་དྭགས་པོ་གང་མ་ཐེ་ན། ལག་གཉིས་སི་ན་རྩ་ཅིག་ཟེར་ར་ནོག་པ་ལེ། ལག་གསུམ་བཞི་ལྔ་བིལ་ཌིང་ཨི་ཟུག་རེ་རེ་ན་འདུག་པ་མི་རུ་བ་གོང་བ་ལེ། ད་བསམ་པ་བཏང་ཅེས་ཟེར་ནོག་ང་ཏང་ཚ་ར་ལ་མ་ཉེ་མོ་ནོག་ལེ། ང་ཏང་མ་ནེ་ལྟད་མོ་ལྟ་མཁན་མང་པོ་ཡོད་ཀ་ང་ཏང་ཡང་མ་ནེ་རང་ཐད་ཡོད་མེད་ཀ་ལེ། རྐང་ལག་བཅིངས་མཁན་གྱི་ཙོགས་ཤིག་ང་ཏང་གྱུར་ཏེ་ནོག་རང་དབང་། དེ་བོ་མ་ཚད་པའི་དུས་རྒྱུན་དུ་སྨོན་ལམ་བཏབ་པ་ནོག་ཉ་ལེ། བླ་མ་སྐྱེས་ཆེན་དམ་པ་འོན་ཞུས་ཏེ་བཀའ་ཆོས་ཞུ་བ་ནོག་དེ་ནས་མ་ནེ་པ་སངས་རྒྱས་སི་བསྟན་པ་དར་ཞིང་རྒྱས་ལ་ཡུན་རིང་དུ་གནས་ཤེས་སི་ཕིའ་ང་ཏང་ཚང་མའི་རེ་བ་ཞིག་ནང་སྨོན་ལམ་ཞིག་ནང་དེ་ཟུག་ཞིག་ཅོ་བ་ནོག་པ་ནོག་དེ་བོ་སོང་པ་སང་བདེན་པ་ད་ལ་ནི་ཨི་ཟུག་པའི་ནང་ང་ཏང་ཚང་མས་ཐུགས་བསམ་མ་ནེ་རྒྱ་ཆེན་པོའི་ཐོག་ནས་སལ་དགོས་ཤེས་ཁག་ཅན་ཡིན་ནོག་བསམ་པ་ངས་ཐུགས་རྗེ་ཆེ།